ܗܘܝܬܘܢ ܒܣܝܡ̈ܐ ܪܒܐ. ܡܝܩܪܬܐ ܣܪܓܘܢܬܐ، ܟܒܝܪܢ ܦܨܝܚܐ ܕܝܢ ܒܬܦܩܐ ܡܢܟܝ ܚܕܐ ܓܗܐ ܐܚܪܬܐ. ܒܣܝܡܐ. ܒܣܝܡܐ ܪܒܐ ܟܠ ܦܠܚ̈ܐ ܕܣܘܪܝܐ TV، ܛܥܢܢ ܡܢܬܐ ܡܢ ܣܘܪܝܐ TV ܥܠ ܕܐܗܐ ܗܝܪܬܐ ܓܢܒܪܬܐ. ܒܚܝܠܐ ܕܐܠܗܐ ܒܛܠܒܐ ܝܘܢ ܡܢܬܝܬܐ ܘܚܘܒܐ ܘܦܪܣܬܐ ܩܐ ܟܠܗ ܕܘܢܝܐ، ܩܐ ܣܘܪܝܐ TV. ܒܚܝܠܐ ܕܐܠܗܐ ܡܛܝܬܘܢ ܠܚܕ ܕܪܓܐ ܥܠܝܐ. ܒܣܝܡܐ ܪܒܐ ܪܒܐ. ܐܝܩܪܐ ܩܬܢ ܝܠܗ ܕܐܕܝܘܡ ܐܬܝ ܝܘܬ ܒܣܝܡܬܐ ܪܒܐ ܥܙܝܙܬܐ. ܗܠܒܬ، ܣܘܪܝܐ TV ܩܫܬܝ ܡܪܢ. ܒܣܝܡܬܐ ܪܒܐ. ܗܠܒܬ ܡܝܩܪܐ ܕܘܓܠܣ ܕܝܗܘܐ ܓܗܐ ܩܕܡܝܬܐ ܕܚܘܒܝ ܘܐܝܩܪܝ ܩܬܟܝ ܩܐ ܒܢܝ̈ ܒܝܬܗ، ܛܠܒܐ ܠܗ ܚܕܐ ܙܡܪܬܐ، ܐܝܬܢ ܚܕܐ ܥܕܢܐ ܙܡܪܢ ܝܠܗ ܣܒܒ I promise him to sing that song. ܙܡܪܬܐ ܕܓܘܙܐ. ܕܓܘܙܐ. ܩܐ ܒܪܬܐ ܙܥܘܪܬܐ، ܩܡ ܐܡܪܝ ܫܡܐ ܕܝܢܐ ܡܘܢܫܝ ܠܝ. ܩܐ ܡܝܩܪܐ ܕܘܓܠܣ ܘܒܢܝ̈ ܒܝܬܗ ܘܩܐ ܒܪܬܐ ܙܥܘܪܬܐ، special request ܙܡܪܬܐ ܕܓܘܙܐ ܘܩܐ ܟܠܘܟܘܢ. ܒܣܝܡܐ، ܐܚܪܢܐ ܫܩܠܘܟ ܠܗ ܙܡܪܬܘܟ؟ Okay. ܐܝܢ ܒܣܡܐ. ܚܕܟܡܐ ܫܩܠܘܟ ܥܕܢܐ. ܓܘ ܕܓܘܙܐ ܗܠܝ، ܐܟܠܢ ܘܠܐ ܘܠܒܐ، ܩܢܢ ܕܓܘܙܐ ܘܠܒܐ، ܟܘܬ ܚܕ ܒܝܢܐ ܡܘܚܠܝ، ܘܝ ܐܠܝ ܡܘܕܝܢ ܐܠܝ، ܡܐ ܒܪܣܡܬܐ ܚܠܝܬܐ، ܚܘܬ ܐܚܠܐ ثواب ܟܠ ܒܪܝܬܐ، ܡܘܩܘ ܡܚܟܡ ܚܠܚܠܝ، ܥܙܝܙܬܐ ܕܐܚܘܢܘ̈ܬܐ، ܫܦܝܪܬܐ ܘܠܝܬ ܚܘܬܐ، ܫܩܠܬܐ ܡܢ ܒܒܐ ܚܨܝܦܝܘܬܐ، ܡܢ ܝܡܐ ܟܠܗ ܫܝܦܬܐ، ܓܘܙܐ ܘܓܘ ܕܓܘܙܐ، ܥܙܝܙܬܝ ܓܘ ܕܓܘܙܐ، ܐܢ ܟܠܬ ܟܠ ܫܘܦܪܐ، ܒܝܢܬ ܘܪܕܐ ܠܡܪܩܘܙܐ. ܚܝܬ، ܚܝܬ. ܒܣܝܡܐ ܪܒܐ. ܛܠܠ ܡܢ ܡܪܝ ܐܝܩܪܐ ܝܗܘܐ ܩܬܢ ܚܕܐ ܓܗܐ ܐܚܪܬܐ ܐܬܐ ܠܗ ܡܫܘܬܦ ܠܘܟ ܓܘ ܚܘܪܙܐ ܕܝܢ ܕܩܫܬܝ ܡܪܢ. ܐܝܩܪܝ ܒܘܫ ܓܘܪܐ ܥܙܝܙܬܐ. أكيد ܠܐ ܝܠܗ ܐܚܪܝܬܐ. ܝܥܢܝ ܟܠ ܫܡܢ ܛܠܠ ܓܘ ܕܐܢܐ ܕܘܟܢ̈ܐ ܝܠܗ، ܚܙܝܬܘܢ ܠܗ ܠܩܘܪܒܐ ܓܘ ܚܘܪܙܐ ܕܩܫܬܝ ܡܪܢ. ܒܣܝܡܬܐ ܪܒܐ ܥܙܝܙܬܐ، thank you. ܘܒܘܫ ܙܘܕܐ ܡܢܬܝܬܐ ܩܬܘܟ ܐܝܢܐ ܠܗ ܡܢܬܐ ܒܙܒܢܐ ܕܐܬܝ. ܒܣܝܡܬܐ ܪܒܐ. ܦܪ̈ܓܢܢ ܡܝܩܪ̈ܐ، ܐܚܢܢ ܠܐܟܐ ܡܛܝܢ ܠܚܘܬܡܐ ܕܚܘܪܙܢ ܕܩܫܬܝ ܡܪܢ. ܦܛܪ ܚܫܐ ܒܬܚܝܬܐ ܚܫܐ ܘܐܚܪܢܐ، ܙܡܪܬܐ ܡܝܩܪܬܐ ܘܡܘܚܒܬܐ ܘܙܡܪܬܐ ܩܕܡܝܬܐ ܓܘ ܠܒܝ، ܢܣܝܢܐ ܪܒܐ ܓܘܪܐ ܒܙܡܪܐ، ܒܠܟܐ ܐܬ ܡܨܬ ܡܓܘܒܬ ܡܢܝ ܝܠܗ. ܡܝܩܪܬܐ ܠܝܢܕܐ ܓܘܪܓ. ܠܝܢܕܐ ܓܘܪܓ ܡܢܗ ܒܗܘܝܐ ܚܕܐ ܫܒܬܐ ܐܚܪܬܐ ܓܘ ܚܘܪܙܐ ܕܩܫܬܝ ܡܪܢ. ܐܝܢܐ ܐܝܬ ܠܝ ܚܕܐ ܡܘܕܥܢܘܬܐ، ܗܪ ܗܕܟ ܡܩܕܡ ܦܪܩܢܐ ܚܘܪܙܐ ܕܝܝ، ܡܫܪܘܝܐ ܝܘܚ ܕܠܐ ܝܠܗ ܫܡܝܥܐ ܚܕ ܚܘܪܙܐ ܕܡܘܪܝܐ ܕܙܡܪ̈ܐ ܚܕܬ̈ܐ. ܐܝܬܢ ܟܠ ܚܕ ܡܢܕܝ ܟܬܝܒܐ ܓܘ website ܕܝܢ، www.surayotv.com. ܬܡܐ ܡܨܝܬܘܢ ܫܩܠܝܬܘܢ ܡܘܕܥܢܘܬܐ ܕܠܙܡ ܟܠܗ. ܗܠ 5 ܒܝܪܚܐ ܕ12 ܡܨܝܬܘܢ ܡܟܬܒܝܬܘܢ ܠܗ ܓܢܘܟܘܢ. ܠܐܟܐ ܡܛܝܠܢ ܠܚܘܬܡܐ ܕܚܘܪܙܢ ܕܩܫܬܝ ܡܪܢ، ܗܠ ܚܙܚ ܚܕܐ ܫܒܬܐ ܐܚܪܬܐ ܥܡ ܠܝܢܕܐ ܓܘܪܓ، ܦܘܫܘܢ ܒܫܠܡܐ ܘܝܘܡܐ ܒܣܝܡܐ.